ଶୁଣ ଘନଶ୍ୟାମ, ଏ ଆଗୋ ବନମାଳୀ। ଆଗୋ କଥା ଏକ ପଚାରିବି, ଅର୍ କହିଦେବ ଖୋଲି। ମାମୁଁ ଗୋ, ଆଗୋ ଭାରତ ଯୁଦ୍ଧ କାଳରେ ସେଇ ଭୀମସେନ ଆଗୋ ତାହାର ପୁତ୍ରଟି ଅଟେ ବେଲାଲ ଯେ ସେନ। ମାମୁଁ, ମହାଭାରତ ଯୁଦ୍ଧ ଚାଲିଥାଏ। ଭୀମର ପୁଅଟି ଥିଲା ଜାଣିଛୁ ବେଲାଲ ସେନ। ହେଁ? ସେ ବେଲା ବେଲିଙ୍କର ପୁତ୍ର ଅଛେ, ଭୀମଙ୍କର ସନ୍ତାନ। ଦିନେ ବସିକିରି କାଣା କରୁଛେ? ଆଗୋ ମାମୁଁ, ସରକେ ନିଶୁଛେ। ହେଁ, କେବର କେବର ମୁର୍ଚା ସରଟି। ହେଁ, ଯେନ୍ ସେ ବେଲକେ କୃଷ୍ଣ ଭଗବାନ ନିଜେ ଆସଲେ। ଆର୍ ଦେଖଲେ, କାଁ କରୁଛେ ରେ ବାବୁ ବୋଇଲେ। ଇଟା ପରେ ପ୍ରଭୁ, ମୁଇଁ ଇଟା ମହାଭାରତ ଯୁଦ୍ଧକେ ଯିମି ଇଟା। ଇ ଗୁଟା ସର ସମସ୍ତଙ୍କୁ ମାରିଦେମି ବୋଇଲା। ଇ ଗୁଟେ ସର ସମସ୍ତଙ୍କୁ ମାରି ପାରବୁ ତୁଇ? ଶ୍ରୀକୃଷ୍ଣ ଆଚମ୍ବିତ ହେଇଗଲେ। ହେଁ? ତୋର ଗୁଟେ ପରୀକ୍ଷା କରୁଛେଁ ବାବୁରେ। ଆଚ୍ଛା, ପଞ୍ଚୁ ପାଣ୍ଡବ ଅଛନ୍, କୌରବ ସୈନ୍ୟ ଅଛନ୍। ଇମାନକେ ଚିହ୍ନବୁ କେନ୍ତା କରି ଆର୍ ଗୁଟେ ସର ମାରବୁ ବୋଇଲେ। ହେଁ? ସେ ବେଲାଲ ସେନ କାଣା କରିଥିଲା? ସେ ସରେ ସିନ୍ଦୁର ଟିକେ ଲଗେଇ ଦେଇଥିଲା। ଆରୁ ମାରିଦେଲା ଯେ ପଞ୍ଚୁ ପାଣ୍ଡବଙ୍କର ଯେତେ ପାର୍ଟି ସମସ୍ତେ ଅଛନ୍, ତାଙ୍କର ସପୋର୍ଟରେ ସମସ୍ତଙ୍କର ମୁଣ୍ଡେ ଗୁଟେ ଶିରା ହେଇଗଲା। ହେଁ? କୃଷ୍ଣ ଭଗବାନ ଜାନଲେ, ଇ ସମକେ ମାରବା ବୋଇଲେ। ହେଁ? ଏ ମାମୁଁ ଗୋ, ଠିକ୍ ଅଛେ, ଯା ବୋଇଲେ। ହେଁ? ସେ କାଣା କଲେ ମାମୁଁ? ସେ ସମୟରେ ବେଲାଲ ସେନକେ ମୁଣ୍ଡକେ କାଟିଥିଲେ କିଏ? କୃଷ୍ଣ ଭଗବାନ। ଏ ଗୁଟେ କଥା। ବେଲାଲ ସେନ ମାଗିଥିଲା କାଁ ବୋଲିକିରି, ତ ମତେ ମାରିଦେଲ ଠିକ୍ ହେ, ହେଲେ ମହାଭାରତ ଯୁଦ୍ଧ ମୁଇଁ 18 ଦିନ ତ ଦେଖବାର ଅଛି, କେନ୍ତା କି ଦେଖମି ବୋଇଲେ। ଗୁଟେ ସ୍ତମ୍ଭଟେ କରିଥିଲେ ମାମୁଁ। ହେଁ? ଆଗୋ ସେହି ସ୍ତମ୍ଭ ଅଟେ ଜାଣ, କେଉଁ ନାମ ତାର? ଆଗୋ ଯେଉଁ ସ୍ତମ୍ଭ ଅଟେ ପ୍ରଭୁ, କେଉଁ ନାମ ତାର? ଅଛି। ଆଗୋ ବୁଝାଇଣ କହ ମତେ, ଆହେ ଚକ୍ରଧର। ମାମୁଁ, ସମୟ ଲମା ଲମି କରୁ, କଥାରେ କହିଦେଲି କଥା। ଆଚ୍ଛା। ତ ସ୍ତମ୍ଭର ନାଁ କାଏ ନା, ଯେ ସ୍ତମ୍ଭରେ ସେ ବେଲାଲ ସେନଙ୍କ ମୁଣ୍ଡକେ ରଖା ହେଇଥିଲା। ବାସ୍, ବାସ୍। ଆର୍ 18 ଦିନ ମହାଭାରତ ଯୁଦ୍ଧ ଦେଖିଥିଲା। ହଏ। ସେ ସ୍ତମ୍ଭ କାଁ ଥିତା? ତାର ନାଁ କାଏ ନା? ସଖା। ନାଇଁ, ନାଇଁ, ପଚରେଇ ଥିତେ ହୋ। ହଏ, ହଏ। ଯାହା ବି ହଉ, ଅଲଗା କେନେ ଆମର ଘରର କଥା ପଚରେଇ ଥିତେ କି ମୋର ମା ବୁଆର କଥା ପଚରେଇ ଥିତେ ବୋଇଲେ ସେଟା ଗୁଟେ ଦୁସରା କଥା। ସେଟା ଗୁଟେ ଅଲଗା କଥା। କେନର କେନର କଥା ଦେଖ ତ ଆନିକରି ଏତେ ଖଞ୍ଜୁଛନ୍ ଦୁତି ଘରେ ଯେ। ଜାନିକରି ତମେ ଇଟା ଇନ୍ତା କଥା ମାନେ କୁହାଯାଏସି? ମାମୁଁ, ହଁ? ପିଲା ନିଜେ କହିଥିଲେ କସେ, ମହାଭାରତ ଯୁଦ୍ଧର କେ ଭିଲିଆନ କିଏ ବୋଲଛୁ? କିଏ? ସିଏ ଶ୍ରୀକୃଷ୍ଣଚନ୍ଦ୍ର ନିଜେ ତାକର ଏଟା। ଆର୍ ସେମାନେ ଜାନବେ କାଇଁଟା? ହଏ ଯେ ତମେ ଆର୍ ଅନ୍ୟ କଥା ନାଇଁ ପଚରେ। ନାଇଁ, ନାଇଁ, କାଁ ବୋଲତି କହ? ହଁ, ବୋଲେ, ଆଗୋ ବାବୁ, ଆମକେ ଖୁସିରେ ଡାକି, ଆଗୋ ବାବୁ ମାନେ, ହଁ। ତମର ଆଡ଼େ ଧାନ ଚଉଲ କେନ୍ତା କେନ୍ତା ହେଲା? କପା କେତେ ପାଇଲ? ହଁ। ତାପରେ ଏଇଥର ଯେନ୍ ବର୍ଷା ଗୁଟେ ହେଲା ଲାଷ୍ଟ ଲାଷ୍ଟ, ହଁ, ହଁ। ଝୁରି କେତେ ମାଇଲ? ହଁ। ଏଇଟା ମାନେ ଏନ୍ତା କିଛି ପଚରା ଯାଏସି। ବର୍ଷାକେ ଝୁରି ମରା କଥା ପରେ ପଚରାମି ନ। କଥା। ସଖା ହୋ, ତାହେଲେ ସମିଆକେ ଦେଖିକିରି ଯିବାର୍କେ ପଡ଼ବା। ଦେଖ ବେଲେ ଆଇ ବସଲାନ। ଦୁତି କୁଷ୍ଠ ଦିଉତି ସକାଲେ ପାଉଛେ, ରାଧା କେତେବେଲେ ଭେଟାବେ ମାନେ। ଆହୋ ସଖା, ଆର୍ ରସବତୀ ରସଗୁଲା ମୋର୍ ଗଲାର ହାର, ଦୁତି ଗୋ ଗଲାର ହାର। ମତେ ଦେମି ଉତ୍ତର। ହେ ରସବତୀ ରସଗୁଲା ମୋର ଗଲାର ହାର, ଦୂତୀ ଗୋ ଗଲାର ହାର। ହେ ଯାହା ପଚାରିଲ ମତେ ମୁଇଁ ଦେମି ଉତ୍ତର, ଦୂତୀ ଗୋ ଦେମି ଉତ୍ତର। ସଖା ହୋ, ଆଗୋ ଗୋଲକ ଧାମରେ ଥିଲା ସେ ବୃକ୍ଷ ଜାଣ, ଦୂତୀ ଗୋ ସେ ବୃକ୍ଷ ଜାଣ। ହେ ଗୋଲକ ଧାମରେ ଥିଲା ସେ ବୃକ୍ଷ ଜାଣ, ଦୂତୀ ଗୋ ସେ ବୃକ୍ଷ ଜାଣ। ହେ ଦେବନାଶନ ବୃକ୍ଷ ଅଟଇ ଧନ। ହେ ଦେବନାଶନ ବୃକ୍ଷ ଅଟଇ ଜାଣ। ହେ ବାବୁରେ, ସେହି ଗୋଲକ ଧାମରେ ଗୁଟେ ବୃକ୍ଷ ଥିଲା ପିଲା, ତାର ନାଁ ହଉଛି ଦେବନାଶନ ବୃକ୍ଷ। ବାବୁରେ, ଆଗୋ ସେ ସ୍ଥାନକୁ ଦେଖ ଦିନେ ଚତୁର୍ମୁଖ ବ୍ରହ୍ମା। ଆଚ୍ଛା। ସଖା ହୋ, ଆଗୋ ଚତୁର୍ମୁଖ ବ୍ରହ୍ମା ଦିନେ ତହିକୁ ଗଲେ, ଦୂତୀ ଗୋ ତହିକୁ ଗଲେ। ହେ ଦେବନାଶନ ବୃକ୍ଷକୁ ଶାପ୍ୟ ଯେ ଦେଲେ। ହେ ଦେବନାଶନ ବୃକ୍ଷକୁ ଶାପ୍ୟ ଯେ ଦେଲେ। ସଖା ହୋ, ଯେଉଁ ଦେବନାଶନ ବୃକ୍ଷ ସେହି ଗୋଲକ ଧାମରେ ବର୍ତ୍ତମାନ ସେ ରହିଥିଲା, ସେନକେ ଦିନେ କାଣା ହେଇଥିଲା, ଚତୁର୍ମୁଖ ବ୍ରହ୍ମା ଯାଇଥିଲେ ବାବୁରେ। ତ ସେନକେ ଯିଏ ବି ଯିବା, ମରବାର ଲାଗି ତାହାକେ ପଡ଼ବା ସେଇ ଦେବନାଶନ ବୃକ୍ଷ ବଟ ମୂଳକେ। ବାବୁ, ତ ଏଇ ସମୟରେ ବ୍ରହ୍ମା କାଁ ବୋଇଲେ, ହେ ଦେବନାଶନ ବୃକ୍ଷ, ତୁଇ ଆଇଜ ଦିନୁ ଆର୍ ଇ ଜାଗାରେ ଆର୍ ନାଇଁ ରହନ। ତୁଇ ଇନୁ ତତେ ଯିବାର ଲାଗି ପଡ଼ବା ବୋଇଲେ ପିଲା। କେନକେ ଗଲେ ଜାନିଛ? ସଖା ହୋ, ଆରେ କୁଣ୍ଡଲି ପର୍ବତକୁ ହେ ବେଗେ ଯାଅ ତୁଇ। ଆର୍ ଚନ୍ଦନ ବୃକ୍ଷ ହୋଇଣ ରହିଥିବୁ ତୁହି। ହେ ବାବୁରେ, ତେଣୁ ଚତୁର୍ମୁଖ ବ୍ରହ୍ମା କହିଥିଲେ, ହେ ଦେବନାଶନ ବୃକ୍ଷ, ତୁମେ ଇ ଜାଗାରେ ଯଦି ରହେବ, 33 କୋଟି ଦେବାଦେବୀ ତା ମାନେ ସବେ ଆସିବେ ଇନକେ। ଆର୍ ତୁମେ ଯଦି ଥିବ, ଇନକେ ଆଇଲେ ଯଦି ସବେ ମରିଯିବେ, ସଂସାର ଆର୍ ହେବା କେନ୍ତା କରି? ତୁମେ ଇ ଜାଗାରୁ ତୁମକେ ଯିବାର ଲାଗି ପଡ଼ବା। ସେଇ କୁଣ୍ଡଳୀ ପର୍ବତ ମଧ୍ୟକେ ତୁମେ ଯାଅ, ଅଗୁର ଚନ୍ଦନ କାଠ ତୁମେ ସେ ଜାଗାରେ ରହ ବୋଲି ତାପରେ ନିଜେ ବ୍ରହ୍ମା ତାପରେ ଅଭିଶାପ ଦେଇଥିଲେ ପିଲା ସେଇ ଦେବନାଶନ ବୃକ୍ଷକୁ। ବାବୁରେ, ଇ ସମୟରେ କାହିଁ ଦେଲେ ଜାନିଛୁ? ଦୂତୀ ଘରେ ଯେନେ କହୁଥିଲେ କଥା, ଦୂତୀ ଘରେ କାଁ ବୋଇଲେ ଯେ ଯେତେବେଳେ ବେଲାରସିନର ତାମାନେ ମୁଣ୍ଡକେ କାଟି ଦିଆଗଲା, ଯେ ବେଲାରସିନ କହିଥିଲା, ହେ ପ୍ରଭୁ, ମୁଇଁ ଗୁଟେ ରାତିରେ ତାମାନେ ଇ ସଂସାରକେ ସବୁ ତାମାନେ ବୁଡ଼େଇ ଦେମି, ମୋର ଗୁଟେ ସର୍ତ୍ତି, ସ୍ୱର୍ଗ, ମର୍ତ୍ତ୍ୟ, ପାତାଳରେ କେହି ଆର୍ ନାଇଁ ରହନ। ଭଗବାନ କାଁ ବୋଲିଥିଲେ, ତମେ ଯଦି ଏତ୍କି ବଡ଼ ଯୋଦ୍ଧା, ହେଲେ ଗୁଟେ କଥା, ଦୂତୀ ଘରେ କହୁଥିଲେ ଯେ ନିଜେ ବେଲାର ସିନ୍ ଲଗେଇ ଦେଇଥିଲେ ଟିକେ ଟିକେ ସିନ୍ଦୁର ବୋଇଲେ ପିଲା। ବେଲାର ସିନ୍ ନାଇଁ ଲଗେଇ, ନିଜେ ଭଗବାନ ଲଗେଇଥିଲେ। ବ୍ରାହ୍ମଣ ରୂପ ଧାରଣ କରିକରି ଆସିଥିଲେ। ଏ ତୋର ସରର ଟିପି ଆଡ଼େ ମୁଇଁ ତାର ମାନେ ସିନ୍ଦୁର ଲଗେଇ ଦଉଛେ, ଆର୍ ତାର ବସାଇ ସଖା ହୋ, ମୁଇଁ କଲା ଲଗେଇ ଦଉଛେ। ଯଦି ତୁଇ ଏଡ଼େ ବଡ଼ ଯୋଦ୍ଧା ହୋ, ତାହେଲେ ସବକୁ ଟିକେ ଚିହ୍ନା ଦେଇକିରି ପଲେଇ ଆ। ବେଶ। କୁରୁବଂଶକେ ତାର ମାନେ କଲା ଲଗାବୁ, ଆର୍ ପାଣ୍ଡବ ବଂଶକେ ସିନ୍ଦୁର ଚିତା ମାରିକିରି ପଲେଇ ଆସବୁ ହେଲା। Right, right. ବାବୁରେ, ତ ଏଇ ସମୟରେ ଯେତେବେଲେ ଥାଗୋ ବେଲାର ସେନ ଦେଖ ସର ଧରି ଜାଣ। क्या बात, क्या बात! ହାଗୋ ବେଲାର ସର ଦେଖ ସର ଧରି ଧନ। ଏ ସର ଛାଡ଼ି ଦେଲା ଦୂତୀ ଯେ ତିନି ଭୁବନ। ସେ ସମୟରେ ଗୋ ଦୂତୀ, ସେ ସମୟରେ। ସଖା, ତ ସେଇ ସମୟରେ ବେଲାର ସିଂ ସରଟା ଛାଡ଼ି ଦେଇଛେ। ଆରେ କୁରୁବଂଶକେ ଗଲା, ସବକର କପାଲେ ଚିତା ମାରିକିରି ପଲେଇ ଆଇଲା, କଲାର ଚିତା। ସଖା, ଆର୍ ପାଣ୍ଡବ ବଂଶକେ କାଣା କରିଥିଲା? ସବକେ ସିନ୍ଦୁରର ଚିତା ମାରିକିରି ପଲେଇଥିଲା। ତ ସେହି ସମୟରେ ଦୂତୀ ଘରେ କହବାର ହିସାବେ କୃଷ୍ଣ ଭଗବାନ କେନ୍ ଜାଗାରେ ଥିଲେ? Right, right. ବାବୁ, କୃଷ୍ଣ କେନ ଥିଲେ ସେ ସମିଆକେ ଜାନିଛ? ହାଗୋ ବେଲାର ସେନର ଗୋ ବାମ ହସ୍ତେ ଜାଣ। ହାଗୋ ବେଲାର ସୋନର ଗୋ ବାମ ହସ୍ତେ ଜାଣ। ତିନି ଆଙ୍ଗୁଠିରେ ଲୁଚି ଥିଲେ ଗୋ ମୋହନ। ହଉଛେ। ସଖା, ସବକୁ ସରଟା ଗଲା, ଚିହ୍ନା ଦେଇକିରି ପଲେଇ ଆସଲା। ହଁ, ହଁ। ଲାଷ୍ଟକେ ବଲା, ପ୍ରଭୁ, ଦରକାର ପଡ଼ଲେ ତମକେ ବି ମାରି ଦେଇ ପାରମି ମୁଇଁ। ହେଲେ ତୁମେ ଆସିକିରି ମୋର ଚିନିଆ ଗୁଟେ ତୁମେ ଲୁକି ଦେଇଛ। ତୁମେ ବାହାର ପ୍ରଭୁ, ବାହାର। ବାସ୍। ତ ସେହି ଜାଗାରେ ଭଗବାନ ଜାନି ପାରଲେ ଯେ ବେଲାର ସିଂ ତାମାନେ ସବକୁ ଏକା ସଂହାର କରି ପାରବା ବୋଲି। ଆଚ୍ଛା। ଇ ସମୟରେ କାଣା କଲେ? ତାହାକେ ଗୁପ୍ତ ଭାବରେ ବ୍ରାହ୍ମଣ ରୂପରେ ଯାଇକି ତାମାନେ ଗୁଟେ ତାମାନେ ବାବୁରେ, ତାର ମସ୍ତକକେ ମାଗି ଆନଲେ। ବାବୁରେ, ଆଚ୍ଛା। ମତେ ତୋର ମସ୍ତକକେ ଦେବାର ଲାଗି ପଡ଼ବା। ଲମଉନି ଛୁଟକେ କି ଟିକେ ଯିମା। ବାସ୍, ବାସ୍। ତ ଏଇ ସମୟରେ ବେଲାର ସିଂର ମୁଣ୍ଡକେ ଚକ୍ରରେ ଭଗବାନ ଛେଦି ଦେଇଛନ୍। ଛେଦି ଦେଲେ। ଦୂତୀ ଘରେ କହିଲେ, ହଁ। କେନ୍ ସ୍ତମ୍ଭରେ ରଖିଥିଲ ବୋଲୁଥିଲେ। ଆଚ୍ଛା, ଆଚ୍ଛା। ବାବୁ, ହେ ତହୁଁ ଭୀମସେନ ଦେଖ, ହେ ଗଲା ଗୋ ସହି। ହେ ତହୁଁ ଭୀମସେନ ଦେଖ, ହେ ଗଲା ଗୋ ସହି। ହେ କୁଣ୍ଡଳ ପର୍ବତରୁ ସେ ବୃକ୍ଷକୁ ଯାଇ ଗୋ ଆଣିଥିଲା ସହି। ହେ ଚନ୍ଦନ ବୃକ୍ଷଟେ ଆଗୋ ପ୍ରିୟ ସହି। ବାବୁରେ, ସେ ଅଗରୁ ଚନ୍ଦନ ବୃକ୍ଷ ମଧ୍ୟରେ, ସେ ଫିଲ୍ଡ ମଧ୍ୟରେ ତାହାକେ ନେଇକରି ଗାଡ଼ି ଦେଲେ। ଆର୍ ସେହି ଜାଗାରେ 18 ଦିନ ତକ ବେଲାର ସିଂର ମୁଣ୍ଡକେ ତାମାନେ ସେହି ଜାଗାରେ ରଖା ହେଇଥିଲା, ସେହି ସ୍ତମ୍ଭରେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଗୋ ଭାଗବତ ସଖା ହୋ, ଆଗୋ ଭାରତର ଲେଖା ତୁମେ ଦେଖ ଗୋ ଦୂତିକା, ଗୀତେ କହେ ଦିବାକର କହିଦେଲି ଏକା। ଗୀତେ କହେ ଦିବାକର, ହେ ବରକାନୀ ଘର ଗୋ, ବରକାନୀ ଘର। ଗୁରୁ ପାଦେ ଆଶ୍ରୟ କରି, ହେ ଗୁରୁଙ୍କ ପାଦେ ମୁହିଁ, ହେ କରେ। ଦୂତୀ ଘରକେ ହେଲା କେ ପଚରେ ଦେଖ। ବାବୁ ଗୋ, ହେଲା, ଗୁଟେ କଥା ସମୟ ନାଇଁ ନା ଖୁଲା ଖୁଲି କରି। ଆଗୋ ଦୂତୀ। ହଁ। ଆଜ ଦେଖିଲି ଗୋ, ଆଜ ଦେଖିଲି, ଆଜ ଦେଖିଲି ଗୋ। ଦୂତୀ। କାଣା, କାଣା ଦେଖଲୁ? ଆରେ ହଲଦୀ ମୁହିଁକେ। କୁଆ, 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 କୁଆ। ମା, କେନ୍ ସେ ହଲଦୀ ମାଖିଥିଲା ଦେଖିଛେ ପରେ ପିଲା ପାଗଲ ହଉଛି। ଆରେ ଦେଖବାର୍ ଲାଗି ଉଦିଆ ବେଲ୍ ସାଙ୍ଗେ ସମାନଟା। ନା ରେ। ବେଲ୍ ଯେନ୍ତା ଉଦିଆ ଉଠୁସି, ଯେନ୍ତା ହଲଦୀ ବର୍ଣ୍ଣ ତାମାନେ ଜର ଜରା ଦିଶୁଥିସି ସଖା। ସେହି ପ୍ରକାର ଦିଶୁଥାନ୍ ରେ ବାବା। ଏ ସମାରୁଆ ତ ବୁଢ଼ୀ ହେଇଗଲି। ମୁଇଁ କାହିଁ ହଲଦୀ ମାଖମି ଗୋ? ମା, ଦେଖବୁ ତ ହଲଦୀ ମାଖିଛନ୍ ଯେ, ସେ ସୁଦ୍ ବେମାର ହେଲା ବାଗି ଦିଶୁଛନ୍। ହେଁ? ଆଗୋ ଦୂତୀ। ଆଜ ଦେଖିଲି ଗୋ, ଆଜ ଦେଖିଲି, ଆଜ ଦେଖିଲି ଗୋ ଦୂତୀ। ଆହା। ଆରେ ହଲଦୀ, ସେ ହଲଦୀ, ସେ ହଲଦୀ ମୁହିଁକେ। ଆଗୋ ଦୂତୀ। ବାବା। ଆଗୋ ଆଜ ରାତି ଯାଅ ଦୂତୀ, ଆଣିବ ରାଧା ଶ୍ରୀମତୀ ଗୋ, ଆଣିବ ରାଧା ଶ୍ରୀମତୀ। ଆଗୋ ଆଜ ରାତି ଯାଅ ଦୂତୀ, ଆଣିବ ରାଧା ଶ୍ରୀମତୀ ଗୋ, ଆଣିବ ରାଧା ଶ୍ରୀମତୀ। ଆରେ ଶାଢ଼ୀ ସୁନା ଅଳଙ୍କାର ଦେମି ମୁଇଁ ତତେ। ମାଗୋ। ସଖା, ଆରେ ଦୂତୀ, ଯାହା ବଲବେ ତାହା ଦିଆଯିବା ଯଦି ଗୁଟେ କାମ ଆମର କରିଦେବେ। ହେଁ? ଆଗୋ ଶାଢ଼ୀ ସୁନା ଅଳଙ୍କାର ଦେମି ମୁଇଁ ତତେ, ଆଜ ଦେଖିଲି ଗୋ ଦୂତୀ ସେ ହଲଦୀ ମୁହିଁକେ। ସଖା ହୋ, ଆରେ ଯାଠାନେ ଯେନେ ଭାବ୍ ଥିସି, କଥା ଦୁଇ ପଦ ହେଲେ ସେନେ ଏକା ଲାଭ୍ ଥିସି। ଆଗୋ ତୁମର ଆମର ଭାବ୍ ପିରତି ପିଲା ଦିନୁ ଅଛେ। ଆଗୋ ସତ୍ କଥା। ମୁଇଁ ତ ଜାନିଛୁ ବନ ପିଲାନୁ କେଡ଼େ ବଡ଼ ଯେ। ପିଲା ପେଟ୍ ପିନ୍ଧି ଜାନିଥାଏ ମାମୁଁ, ତାକୁ ପାଇ କରିଛେଁ, ଖେଲେଛେଁ। ମୋର୍ ଅଁଟା ଥି ମୁତି ବି ଦେଇଛେ। ସେଥିର୍ ଲାଗିର୍ ବୋଲି ତ ଆଜ୍ ଦୂତୀ ଘରକେ ମୁଇଁ ବି ଭରସା କରିକି ଡାକିଛେଁ ସଖା ହୋ। ଆଗୋ ତୁମର ଆମର ଭାବ୍ ପିରତି ବଡ଼ା ଦିନୁ ଅଛେ। ଆର୍ ରାଧାର ପୁର ଜୀବ ତୁମେ ବାବୁନୁ ଲେଖିଛେ ଆୟ ଦେଖିଲି ଗୋ ଦୂତୀ। ଇ ସେ ହଲଦୀ, ଆହା ହଲଦୀ ମୁହିଁକେ। ଦୂତୀ, ଦେଖ, ସମିଆ ଓଭର ସକାଳ ହେଲାନ। ତୁମେ ଯେକୌଣସି ପ୍ରକାର ଟିକେ ଯଅ, ଆର୍ ମୋର୍ ମାଇଁ ଘରକେ ଖାଲି ତୁମେ ଡାକି ଆନବ। ସତ୍ କଥା, ମୁଁ ସକାଳ ଦେଖ ପାଇ ଆସଲା। ହଁ। କେନ୍ତା ପଲାତି କେ ବୋଲଛେ? ଗୁଟେ କଥା କେ ବାବୁ। ହଁ। ଏ ଗୁଟେ କଥା ମତେ ବିଶ୍ୱାସ ନାଇଁ ଲାଗବାର ବୋଲଛେ। ଅବିଶ୍ୱାସ ଅଛେ ତୋର ମାମୁଁ କୁ। ସକାଳ ବେଲା କାଁ କର୍ମା? ମାମୁଁ। ଓ। କହିଦେମି। କହିଦିଅ। ଆହେ ସେ କଲାତି। ନା ରେ ପିଲା। ଆଗୋ କି ପାଇଁ ଡାକିଲ ନିଶା ରାତି? ଏ କି ପାଇଁ ଡାକିଲ ନିଶା ରାତି? ଏ ମୋର୍ କଲାତି ରେ କଲାତି। ଆଗୋ ଡାକ ଶୁନି ଦୁଲୁକିଲା ଛାତି। ଏ ଡାକ ଶୁନି ଦୁଲୁକିଲା ଛାତି। ଏ ମୋର୍ କଲାତି ରେ କଲାତି। ମାମୁଁ ଗୋ, କଥାରେ ଅଛେ, ରଜାକେ କେଁ ଖଜା ଦୁକାଲ ବଲସନ୍ ମାମୁଁ। ତ ନନ୍ଦରାୟଙ୍କର ପୁଅ, ଯେଣା ଇଚ୍ଛା କଲେ ଗୋଡ଼ ତଲକେ ଆବା, ମୋ ପାର୍ସଲ ପାଇବା। ହଁ, ଅର୍ଡର କରିଥିଲେ ଗୋଡ଼ ତଲକେ ଆବା। ଆର୍ କାଣା ଭାବଲେ ମତେ ଡାକୁଛନ୍ ବେ ବୁଢ଼ା ବୁଢ଼ୀ ଲୋକ୍? ତମକେ ଡାକବାର କଥା? ହଁ। କହିଦେ ରେ ପିଲା। ମାମୁଁ, ଆଗୋ କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦ କୁମର। ଏ ମା କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦ କୁମର। ଏ ବହନେ କହିଦିଅ ଝଟତି, ଏ ବହନେ କହିଦିଅ ଝଟତି, ଏ ମୋର୍ କଲା ହାତୀ ରେ କଲା ହାତୀ। ମାମୁଁ ଗୋ, ପିଲାର ମୁହଁ କେତେ ଚାନି ହଜାଲା ବାଗି ରହିଛେ। ଓ, ପିଲାର ମୁହଁକେ ବୋଲଛ? ତାର ମୁହଁକେ ଦେଖ, ଓ ମା ଗୋ କଲା ବୁଟୁ। ତମେ ଆମର ଦୁଃଖର କଥା ତମେ ଜାନଲ? ମା, କାଏଁ ଦୁଃଖ ପଡ଼ଲା ତମକେ? ଆମକେ ସିନା ମାଝି ମାଝି ଦୁଃଖ ପଡ଼ସି। ଦୁଃଖ ପଡ଼ଲା ବୋଲଛି। ତାହେଲେ ଆଜ୍ କିଛି ନାଇଁ ହେଲେ ବି ଆମେ 6-7 ରାତ ହେଲାନ। ହଁ। ଅନ୍ନ ଦାହ ନାଇଁ। ହଁ। ମା, ଅନ୍ନ ବଲେ ଭାତ ନାଇଁ ଖାଇବାର? ଭାତ ଖାଇବ କାଁ? ହଁ, ରୁଟି ରୁଟା ଖାଉଛୁ। ହଁ, ହଁ। ସତେ? ହେନ୍ତା କରି ଖାଉଛ ବଲ। ଅନ୍ନର ଦାହ ନାଇଁ। ସତେ? ଆଇ କେ ଦିଟା ଖଇଲେ ପକେଇଥିଲା ନି ଜାନି? କେନେ? ତୁଇ? ଖାଲି ଝୋଲ ପିଇନୁ। ଓଏ ଗର୍ଷା ଝୋଲ ପୁଛେ। ମାମୁଁ ଗୋ, ଏ ମା ଶୁଖି ଯାଇଛେ ବଦନ, ଏ କହ ମୋର୍ ନୀଳ ରତନ, ମା, କହ ମୋର୍ ଦୁଃଖୀରି ଧନ। ଆଗୋ ଶୁଖି ଯାଇଛେ ବଦନ, ଏ କହ ମୋର୍ ନୀଳ ରତନ, ମା, କହ ମୋର୍ ଗଣ୍ଠିରି ଧନ। ଆଗୋ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ମୋର୍ କଲା ହାତୀ ରେ କଲା ହାତୀ। ଏ ମା ଦୂତିକା ବଇଲେ ମୋହନ ରାଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆରେ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ଆର୍ ରଙ୍ଗା ଅବତାର ଯହିଁ ପାଇକି ଗୋ ଗୋପାଳୁଣି ତୋଳେ ମୁହିଁ। ଆରେ ଆଜ ଯାହେ ବଶ କରିବଇ ରାସ, ଦୂତିକେ ଗୋ, ଦୂତିକେ ଗୋ, ଦୂତିକେ। ମାଗୋ। ସଖୀ ଗୋପୀମାନେ ହେଲେ ନାହିଁ ଆଜି ଏନ୍ତା ଜିନିଷଟେ ଦେଖିଛେଁ। ହଁ। ଇ ଗୋପପୁର ଏନ୍ 16 ସହସ୍ର ଗୋପୀ ଅଛନ୍। ହଏ ଗୋ। ଆରେ ତୁମର ବିନା ମତେ କେହି ନାଇଁ ଚିହ୍ନିବାର ତାଲି ଗୋ। ସତ। ଆର୍ ତୁମେ ଯଦି ମତେ ସାହାଯ୍ୟ ନାଇଁ ହେବ, ଇ ଡୁଡୁକା ଶିରା ଥିବାର ମୋର୍ କିଏ ଅଛି ନାଇଁ ସଖା। ନା ରେ ସମାରୁ, ଇ ପିଲା କାଁ ଜିନିଷର ଜିନିଷ ଦେଖିଛେ ଯେନ୍ତା ହଉଛେ ଗୋ? ଆମେ କେଡ଼େ କେଡ଼େ ଜିନିଷ ଦେଖସୁଁ, ନାଇଁ ହଉ, ନାଇଁ କେଁ? ତାହେଲେ ସମାଜକେ ଦେଖିକିରି କହେବାର୍ କେ ପଡ଼ବା। କହିଦେ ବାବୁ।